ມີຍາຍອັນໜຶ່ງລາວກຳລັງສັບຫົວຜັກກາດຢູ່ ແຕ່ທັນໃດນັ້ນເອງ ຂຽງຂອງລາວກໍຫັກຂາດເຄິ່ງຄໍລໍ. ຜູ້ຊາຍເສື້ອສີນ້ຳເງິນກໍເລີຍຍ່າງເຂົ້າມາສາທິດໃຫ້ເບິ່ງວ່າເປັນຫຍັງຂຽງຊຸມນີ້ມັນຄືບໍ່ໝັ້ນຄັກແທ້. ຫຼັງຈາກນັ້ນໜຸ່ມເສື້ອສີແຫຼ້ໆຄົນເມື່ອກີ້ນີ້ ເພິ່ນກໍໄດ້ມຸ່ງໜ້າມາທີ່ໂກດັງໂຮງງານເກັບໄມ້. ລາວກໍໄດ້ເລີ່ມກະບວນການຕັດໄມ້ແຜ່ນນີ້ອອກໃຫ້ເປັນແຜ່ນບາງໆ. ຫຼັງຈາກນັ້ນ ຂັ້ນຕອນຕໍ່ມາ ໜຸ່ມເສື້ອສີນ້ຳເງິນລາວກໍໄດ້ເອົາແບບຂຽງຂຶ້ນມາ ແລ້ວກໍໃຊ້ຊອກຄ່ອຍໆວາດຮູບເປັນຮູບຊົງກົມ. ແນ່ນອນວ່າດ້ວຍໄມ້ທີ່ແຜ່ນໃຫຍ່ຂະໜາດນີ້ ຈະຕ້ອງເຮັດຂຽງອອກມາໄດ້ຈຳນວນຫົກແຜ່ນແນ່ໆເລີຍ. ຫຼັງຈາກທີ່ໄດ້ອອກແບບໄວ້ລຽບຮ້ອຍແລ້ວ ຊ່າງຝີມືເສື້ອສີນ້ຳເງິນລາວກໍໄດ້ເອົາກົບຕັດໄມ້ຂຶ້ນມາ ແລ້ວຄ່ອຍໆຕັດສະຫຼັບໄປສະຫຼັບມາ ຕາມແບບທີ່ລາວໄດ້ໃຊ້ຊອກອອກແບບໄວ້ກ່ອນໜ້ານີ້. ຫຼັງຈາກຕັດອອກເປັນຫົກປ່ຽງຮູບລັກສະນະຄ້າຍໆບັກແຕງໂມລຽບຮ້ອຍແລ້ວ, ບັດນີ້ລາວກໍເອົາເຄື່ອງອຸປະກອນຂຶ້ນມາ ແລ້ວຄ່ອຍໆຕັດໃຫ້ກາຍເປັນວົງກົມອີກລອບໜຶ່ງ. ໂດຍວິທີການກໍຄື ຊ່າງຝີມືຄົນນີ້ເຂົາຊິໃຊ້ອຸປະກອນໃນການຕັດໃຫ້ມັນກາຍເປັນຮູບຊົງກົມ. ຫຼັງຈາກທີ່ເກັບງານ ແລະ ເກັບຂອບຈົນວ່າຂຽງມັນເປັນຮູບຊົງກົມລຽບຮ້ອຍແລ້ວແມ່ນບໍ່? ກະບວນການຕໍ່ມາ ລາວກໍໄດ້ເອົາໃບເຕຍຂຶ້ນມາ ຄ່ອຍໆຂູດໄປທີ່ໜ້າຂຽງ ໄລ່ລະດັບຄວາມລຽບນຽນຂຶ້ນໄປເລື້ອຍໆ ແລ້ວກໍເຂົ້າສູ່ອີກໜຶ່ງຂັ້ນຕອນທີ່ສຳຄັນ. ຜູ້ຊາຍເສື້ອສີຟ້າຄົນນີ້ ລາວກໍໄດ້ຫຍິບຂຽງຂຶ້ນມາ ແລ້ວກໍທຸບລົງໄປທີ່ທ່ອນໄມ້. ຫຼັງຈາກນັ້ນລາວກໍໄປເອົາລຳອ້ອຍອັນໜຶ່ງກັບມີດບາງຄົມໆ ມາທຳການສັບໂຊລີລາໃຫ້ພີ່ນ້ອງເບິ່ງວ່າຂຽງຂອງລາວນັ້ນມັນແຂງແຮງຂະໜາດໃດ. ນອກຈາກທີ່ຈະທົນທານກັບມີດຄົມໆໄດ້ແລ້ວ, ເພິ່ນກໍຍັງຫຍິບຄ້ອນປອນຂຶ້ນມາທຳການນຽດລົງໄປແບບສຸດຊີວິດ. ສຳລັບຄວາມແຂງແຮງຂອງຂຽງໄມ້ອັນນີ້, ທ່ານຜູ້ຊົມຄິດວ່າຊິໃຫ້ຈັກຄະແນນຄັບ?